ବାବରେ ଲୋଚନ, ବାବରେ ସନ୍ଥ କବି ଭୀମ ଭୋଇ ତାଙ୍କର ବ୍ରହ୍ମ ନିରୂପଣରେ ଲେଖିଛନ୍ ଗୁଟେ କଥା ଆଜ୍ଞା ମାନେ, ଯେ କାଣା ବାବରେ, ପଢ଼ିଲେ କି ହେବ ହେଜି ନ ପାରିଲେ, ହେଜିଲେ କି ହେବ ଭଜ, ଆର୍ ଭଜିଲେ କି ହେବ ତେଜି ନ ପାରିଲେ, ସବୁ ଅକାରଣ ଯିବ। ବାବରେ, ସକାଳ ପୁଆ ତକ ଛୁଆ ବହି ଧରିକରି ବସିଥିବା, ହେଁ, ବାବରେ ରାତି ଅନିଦ୍ରା ହେଇଥିବା, ହେଲେ କାଁ କରବା ବାବୁରେ? ପଢ଼ିଲେ କି ହେବ ବୁଝି ନ ପାରିଲେ, ହଁ। ବୁଝିଲେ କି ହେବ ହେଜ, ଆର୍ ହେଜିଲେ କି ହେବ ତେଜି ନ ପାରିଲେ, ସବୁ ଅକାରଣ ଯିବ। ଆମର ସେ ବାବୁ ଆମକୁ କିଛି ପୁରସ୍କାର ଦେଇଛନ୍, ଭଗବାନ ତାଙ୍କର ସର୍ବ ମଙ୍ଗଳମୟ କରନ୍ତୁ ବୋଲାନ ଦେଖବା। ହରି ବୋଲ। ଧନବନ୍ତ, ଗୁଣବନ୍ତ, ବିଦ୍ୟାବନ୍ତ, ବୁଦ୍ଧିମନ୍ତ ହେଉ ବୋଲାନ ଦେଖବାର। ତାର ଉତ୍ତରୋତ୍ତର ଉନ୍ନତି ହେଉ ବୋଲାନ ଦେଖବାର। ପାଠ ଶାସ୍ତ୍ର ପ୍ରବୀଣ ହେଉ ବୋଲାନ ଦେଖବାର। ହରି ହରି। ତେଣୁକରି ଆମେ ସକାଳ ପଦ ଭୁଗା ଭୁଗା ଗୀତ ଗାଇଲେ କାଣା ହେବା ଆଜ୍ଞା ମାନେ? ଟିକେ ବୁଝି ପାରିଲେ ତ। ମୋର ବାପା ମା ଭାଇ ଭଉଣୀ ମାନେ ଲାଖ ଟଙ୍କାର ଝୁମରା ଛାଡ଼ିକରି ଆସିଛନ୍। ଇ କାନେ ଶୁନିକରି ଇ କାନେ ଗଲା, ଲାଭ ଟେ କାଣା ଅଛି ଗୋ ମା ମାନେ? ବାବରେ, ହେଲେ ଆମର କର୍ତ୍ତବ୍ୟ ହଉଛେ ଆମେ ଟିକେ ବୁଝାବାକେ ପଡବା। କେନ୍ତା ବତରେ? ଦିନେ ନାଇଁ ପାରୁଛୁ ନାମ ଧରି ରେ, ସବୁ ଦେଲୁ ପାସୋରି। ତାର ଅର୍ଥ ହେଲା ବାପା ମା ଭାଇ ଭଉଣୀ ମାନେ, ତ ଯେତେବେଳେ ଆମେ ମାନେ ମାତା ଗର୍ଭରେ ଥିଲା, ଯେତେବେଳେ ଇ ଜୀବ ମାତା ଗର୍ଭରେ ଥିଲା, ସେଇ ସମୟରେ ଭଗବାନଙ୍କର ନାଁକେ ରଟୁଥିଲା, ହେ ଭଗବାନ, ହେ ନାରାୟଣ, ହେ ବିଷ୍ଣୁ ନାରାୟଣ କୃଷ୍ଣ ବୈକୁଣ୍ଠ ବିଷ୍ଣୁ ଦାମୋଦର ହୃଷୀକେଶ କେଶବ ମାଧବ ଶୁଭୁ ଦୈତ୍ୟାରି ପୁଣ୍ଡରୀକାକ୍ଷ ଗୋବିନ୍ଦ ଗରୁଡ଼ଧ୍ୱଜ ପୀତାମ୍ବର ଚ୍ୟୁତ ସାଙ୍ଗେ ବିଶ୍ୱକ୍ସେନ ଜନାର୍ଦ୍ଦନମ ବୋଲିକରି ଭଗବାନଙ୍କର ନାଁଟାକେ ଘୋଷୁଥିଲା। ଆର୍ ବୋଲୁଥିଲା, ହେ ଭଗବାନ, ମତେ ଇ ମାତା ଗର୍ଭରୁ ଟିକେ ମର୍ତ୍ତ୍ୟମଣ୍ଡଳକେ ନେଇଯାଅ, ଇ କୁମ୍ଭୀପାକ ନରକରୁ ଟିକେ ମତେ ମର୍ତ୍ତ୍ୟମଣ୍ଡଳକେ ଖସେଇ ଦିଅ ପ୍ରଭୁ। ମୁଇଁ ଯଦି ମର୍ତ୍ତ୍ୟମଣ୍ଡଳକେ ଗଲି ପ୍ରଭୁ, ତୁମର ନାଁଟା ରାତି ଦିନ ଗାଉଥିମି, ଭଜୁଥିମି ବଏଲା। ହେଲେ ବାବୁରେ, ଯେତେବେଳେ ଇ ଜୀବ ଯେତେବେଳେ ମାତା ଗର୍ଭରୁ ଖସି ଆସଲା, ବାବୁରେ, କୁଆଁ କୁଆଁ ରାବ ଦେଲା ମାତ୍ରକେ ସେ ଭଗବାନଙ୍କର ନାଁଟା ପାସରି ଦେଲା ଆମେ ମାନେ ସବେ। ହେଲେ ଏତେ ଦିନ ତକ୍ ପାସରି ଯାଉଛୁ ରେ ମୂଢ଼ ମନ, କାହାକେ 30 ବର୍ଷ, କାହାକେ 40 ବର୍ଷ, କାହାକେ 50 ବର୍ଷ, କାହାକେ 60 ବର୍ଷ ହେଇଗଲା। ବାବୁରେ, ଭଗବାନଙ୍କର ନାଁଟା ଏତେ ଦିନ ତକ୍ ପାସରି ଦେଲା, ଦେଖୁ ଦେଖୁ ଦିନ ଯିବା ସରି। କାଁ କରି ଆମେ ପାସରି ଦେଲା? ଆରେ ମୂଢ଼ ମନ ହେଲୁ ଧନ ଧନ, ବାବରେ, ଶୁଇଥିଲେ ଧନ, ବସିଥିଲେ ଧନ, ଚାଲିଗଲେ ଧନ, ବାବରେ, ଆର୍ କାଣା କଲେ ଧନ, ବାବରେ, କେବଳ ଧନ ଧନ ହେଇକିରି ଆମର ଜୀବନଟା ପଲେଇ ଯାଉଛି। ବାବୁ, ଇ ଧନ ଲାଗି ବୋଲେ ତୋର ଭାଇକେ ହେଲୁ ଭଗାରୀ। ଯଦି ଭାଇ ଗୁଟେ ଯଦି ଇ ବାଟୁ ଚାଲି ଆସୁଛେ, ଆର୍ ଗୁଟେ ଭାଇ ଯଦି ଇ ବାଟୁ ଚାଲି ଯାଉଛେ, ହଁ, ହେ ତାର ମୁହଁ ନାଇଁ ଦେଖମା ବୋଲଛେ, ଆର୍ କେରେ ହେଇକିରି ଯାଉଛେ। ଆଜ୍ଞା ମାନେ, ଧନ କେନ୍ଟା? ଇ ଟଙ୍କା ଆଜ୍ଞା, ଇ ଟଙ୍କା 2 ଲାଖ ହଜେଇ ଦେଲେ ଫେନ୍ 4 ଲାଖ କମେଇ ପାରମା ଆଜ୍ଞା ମାନେ। ତ ଧନ କେନ୍ଟା ଆଜ୍ଞା ମାନେ? ସୁନା ରୂପା। ଇ ସୁନା ରୂପା 2 ଭରି ଯଦି ହଜେଇ ଦେଲା ବୋଲେ ଫେନ୍ 4 ଭରି ଘିନି ପାରମା। ହଏ। ହେଲେ ଆଜ୍ଞା ମାନେ, ଯଦି ଥରେ ଭାଇକେ ହଜେଇ ଦେଲା, ହଁ, ଆର୍ ଥରେ ଭାଇ ପାଇ ପାରମା? ନାଇଁ। ଥରେ ଯଦି ମାକେ ହଜେଇ ଦେଲା, ଆର୍ ଥରେ ମା ପାଇ ପାରମା? ନାଇଁ। ଥରେ ଯଦି ବାବରେ ବାପାକେ ହଜେଇ ଦେଲା, ଆର୍ ଥରେ ବାପା ପାଇ ପାରମା ରେ ବାବୁ? ନାଇଁ। ତ ତେଣୁକରି ପ୍ରକୃତ ଧନ, ହଁ, ପିତା ମାତା ଠାରୁ ବଡ଼ ଦେବତା କେ ସରଗ ରାଇଜେ ନାହିଁ, ହଁ। ତାଙ୍କରି ଆଶିଷ ସହାୟତା ସିନା ବିପଦୁ ତରିବା ପାଇଁ। ହଁ। ପ୍ରକୃତ ଧନକେ ଆମେ ହଜେଇ ଦଉଛୁ। ବାବରେ, ଏଇ ଟଙ୍କା ସୁନା କିଛି ନୁହେଁ ଆଜ୍ଞା ମାନେ। ବାବରେ, ତାର ତଲକେ କାଣା ଅଛେ? ହଁ। ଆରେ କେଡ଼େ ଦୁଃଖେ ମା ବୁଆ ଜନମ କଲେ, ଆର୍ ତାହାକୁ ନାଇଁ ପାରଲୁ ଚିହ୍ନି ରେ ମୂଢ଼, ତାହାକୁ ନାଇଁ ପାରଲୁ ଚିହ୍ନି। କେଡ଼େ ଦୁଃଖେ ମା ବୁଆ ଜନମ କଲେ, ତାହାକୁ ନାଇଁ ପାରଲୁ ଚିହ୍ନି ରେ ମୂଢ଼, ତାହାକୁ ନାଇଁ ପାରଲୁ ଚିହ୍ନି। ଏ ଗର୍ଭଧାରୀ ମାକେ ଘରୁ ତଡ଼ି ଦେଲୁ, ନାହିଁ ଦେଲୁ ଥିର୍ ପାନି ରେ କେଭେ, ନାହିଁ ଦେଲୁ ଥିର୍ ପାନି। ଗର୍ଭଧାରୀ ମାକେ ଘରୁ ତଡ଼ି ଦେଲୁ, ନାହିଁ ଦେଲୁ ଥିର୍ ପାନି ରେ ମୂଢ଼, ନାହିଁ ଦେଲୁ ଥିର୍ ପାନି। ମାଇଝିର କଥାକେ ଗାର୍ ନାଇଁ କାଟୁ, ମାଇଝିର କଥାକେ ଗାର୍ ନାଇଁ କାଟୁ, ଗାର୍ ନାଇଁ କାଟୁ, ଗାର୍ ନାଇଁ କାଟୁ। ବାବୁ, ଆଉ ଗୁଟେ ଆମକୁ ଆଜ୍ଞା ଆସିକି କିଛି ପୁରସ୍କାର ଦେବେ, ଭଗବାନ ତାଙ୍କ ସର୍ବ ମଙ୍ଗଳମୟ କରନ୍ତୁ, ବୋଲାନ ଦେଖବା। ଏ ଧନବନ୍ତ, ଜନବନ୍ତ, ଗୁଣବନ୍ତ, ହରି ରସରେ ସଦା ସର୍ବଦା ତାଙ୍କର ମନ ପ୍ରାଣ ଭାବ ଥାଉ, ବୋଲାନ ଦେଖବା। କେଡ଼େ ଦୁଃଖେ ମା ବୁଆ ଜନମ କଲେ, ତାହାକୁ ନାଇଁ ପାରଲୁ ଚିହ୍ନି। ଆମେ ମାନେ ଯେତେବେଳେ ମାତା ଗର୍ଭରେ ଥିଲା, ମା ବସି ନାଇଁ ପାରୁଥାଏ, ମା ଚାଲି ନାଇଁ ପାରୁଥାଏ, ମା ଖାଇ ନାଇଁ ପାରୁଥାଏ, ମା ଶୁଇ ନାଇଁ ପାରୁଥାଏ। ବାବରେ, ଯଦି କେନ୍ତା ଗୁଟେ ଖାମି ବୋଲେ ମା, ଇ ମା ଗୋ ମୋର୍ ପୁଅ ଭାଲ କେନ୍ତା ହେଇଯିବା, ଇ ମା ଗୋ ମୋର୍ ପୁଅ ଭାଲ କାଣା ହେଇଯିବା ବୋଲେ ମା କେତେ ପଥିରେ ରହିକିରି ଆମକୁ ଗର୍ଭରେ ଧରିଥିଲା। ଯେତେବେଳେ ଜନ୍ମ କରିଦେଲା, କେଡ଼େ କଷ୍ଟ ଜାନିଛେ ସେ ମା ଏକା ଜାନିଛେ, ଗର୍ଭଧାରୀ ମାତା ଏକା ଜାନିଛେ। ବାବୁରେ, ତ ଯେତେବେଳେ ଜନ୍ମ କରିଦେଲା ପରେ, ବାବୁରେ, ତତେ ଅଳି ଅର୍ଦ୍ଦଳି ତତେ ସବୁ ସହି କରି ତତେ ବଡ଼ କରିଦେଲା। ଦିନୁ ଦିନକେ ବଡ଼ କରିକି ଜୁଆନ କରିଦେଲା। ଜୁଆନ କଲା ପରେ ବିହା ବି କରିଦେଲା। ବିହା କରି ସାରିଲା ପରେ ଖାଲି ଯିବୁ ତ, ବାବୁରେ, କିଶୋର, ହୋ ବାବୁ, ତୋର ମା ଅଛେ? କିଏ? କିଏ? ବୁଢ଼ୀ? ହେ, ବୁଢ଼ୀ କଥା ମତେ ନାଇଁ କହ। ତୋର ମାକେ ବୁଢ଼ୀ ବୋଲି ଦେବୁ ସାଙ୍ଗେ। 19 ତାରିଖ ବିହା ହବ ଗାଁ। ଆଁ? ଆସନ୍ତା 19 ତାରିଖ। ବାବୁରେ, ବିହା ପରେ, ବାବୁରେ, କିଶୋର, ତୋର ମା ଅଛେ କାଁ ବୋଲେ କାଁ? କିଏ? ବୁଢ଼ୀ? ହେ ବୁଢ଼ୀ? ହେ ବୁଢ଼ୀର କଥା ମତେ ନାଇଁ କହ। ଏ ବାବୁରେ, ତୋର ବାପା ଅଛେ କାଁ ବୋଲେ କାଁ ବୋଲଛେ? କିଏ? ବୁଢ଼ା? ହେ ବୁଢ଼ା କଥା ମତେ ନାଇଁ କହ। ବାବରେ, ବାପା ମାର କଥା ତ ନାଇଁ ମାନଲୁ, ନାଇଁ ମାନଲୁ। ହେଁ? ତାକର କଥା ତ ନାଇଁ ଶୁନଲୁ। ହେଲେ ମାହେଜିର କଥାକେ ବଲେ ଗାରେ ନାଇଁ କାଟୁ। ହେଁ? ହେ ଘର ସେ ମାଷ୍ଟର ଘର ଏକସିଆ ହେଲାନ। ହେଁ? କେତେ ଲୁକ ବାକ ଜମବେ, ମତେ ଶାଢ଼ୀଟେ ଦରକାର। କି ଏକସିଆ ହେଲା, କାହାର ଏକସିଆ ହେଲା କି ଦୁର୍ଗା ପୂଜା ହେଲା କି ଆମର ମହିମା ଯାତ୍ରା ହେଲା, ମତେ ଶାଢ଼ୀଟେ ଯଦି ଦରକାର ବୋଲି ଦେଲୁ, ବାବୁରେ, ତାର କଥା ନାଇଁ ସରିଥିବାର ସିଧା ବଲାଙ୍ଗୀର। ହେଁ? ବାବୁ, ଶାଢ଼ୀ ଦୁକାନକେ ଯିବୁ। ହେଁ? ବାବୁରେ, ଇ ଶାଢ଼ୀ ଘିନବୁ, ଇଟା କେତେ ପଡ଼ବା? ଇଟା 28,000 ପଡ଼ବା। ଘିନ୍। ଇଟା କେତେ ପଡ଼ବା? ଇଟା ପଡ଼ବା 22,000 ପଡ଼ବା। ଘିନ୍। ହେଲେ ହେ ଦୁକାନେ ଥାଇକରି ଥରେ ଚିନ୍ତା କରିବ ମୋର ବାପା ମା ଭାଇ ଭଉଣୀ ମାନେ, ମା ଯେନ୍ ଶାଢ଼ୀଟା ପିନ୍ଧିଥିଲା, ତାର ଫାଲଟା ଚିରି ହେଇଥିଲା। ହଁ। ବାପା ଯେନ୍ ଧୁତିଟା ପିନ୍ଧିଥିଲା, ତାର ଫାଲଟା ଚିରି ହେଇଥିଲା। ହେଟା ତ ତୋର ମନେ ନାଇଁ ନ ରେ ବାବୁରେ କିଶୋର। ହେଲେ ମାହେଜିର କଥାକେ ଗାରେ ନାଇଁ କାଟୁ, ମାହେଜିର କଥାକେ ଗାରେ ନାଇଁ କାଟୁ, ଗାରେ ନାଇଁ କାଟୁ, ଗାରେ ନାଇଁ କାଟୁ। ଏ ଶାଢ଼ୀ ଘିନି ଦେସୁ ବାରି ବାରିରେ, ଶାଢ଼ୀ ଘିନି ଦେସୁ ବାରି ବାରିରେ, ସବୁ, ସବୁ, ସବୁ ଦେଲୁ ପାସରି। ଦିନେ ନେ ପାରୁଛୁ ନାମ ଧରିରେ, ଦିନେ ନେ ପାରୁଛୁ ନାମ ଧରିରେ, ଦିନେ ନେ ପାରୁଛୁ ନାମ ଧରିରେ, ସବୁ, ସବୁ, ସବୁ ଦେଲୁ ପାସରି। ବାବୁରେ, ତ ତାର ତଲକେ ଫେନ୍ ଆର୍ ଗୁଟେ ପଦ ନ ଖାଲି ଅଛେ, ଛୁଟିଆ ପଦଟେ ଅଛେ ଆଜ୍ଞା ମାନେ। ବାବୁରେ, କାଣା ହେଇ ଜାନିଛୁ ତ? ଆରେ କୁଟୁମର ଜଞ୍ଜାଲେ, ଆରେ ଘାଟି ହେଉଛୁ ନା। ଆରେ ଝୁମୁରା ନେ ଲାଗେ ତୋତିରେ ମୁଢ଼, ଝୁମୁରା ନେ ଲାଗେ ତୋତି। ଏ କୁଟୁମର ଜଞ୍ଜାଲେ ଘାଟି ହେଉଛୁ ନା, ଝୁମୁରା ନେ ଲାଗେ ତୋତିରେ ମୁଢ଼, ଝୁମୁରା ନେ ଲାଗେ ତୋତି। ବାବୁରେ, କୁଟୁମର ଜଞ୍ଜାଲେ ଘାଟି ହେଉଛୁ ନା, ଝୁମୁରା ନେ ଲାଗେ ତୋତେ। ଯେତେବେଲେ ତୁଇ ପଲେଇ ଗଲୁ ନାଇଁ କାଁ ରେ ବାବୁରେ ଲୁଛନ୍, ଜାମପାଲିକେ, ହେଁ, ବୁଝି ପାରୁଛୁ ତ? ଯଦି ମା ବୁଆ ଯଦି ବିହା କରିଦେଲେ, ଘରୁ ତୋର ତୁଇ କାହିଁ ନାଇଁ ଗଲୁ ରେ ମୁଢ଼ ମନ? ଯଦି ଆଲ ମାଲ ତତେ ଯଦି ହେ ବଲାଙ୍ଗୀର ଘା ଯାତ ବୋ ବାବୁ, ହେ ସିନ୍ଦୁର ବାହାଲ ଘା ଯାତ ବାବୁ, ବିହା ଘଟି ଯଦି ବୋଲି ଦେଲେ, ହେ ବାବୁ, କେଡ଼େ କଷ୍ଟେ ଯିବୁ ବିହା ଘର। ହେଁ, ଯଦି ବିହାଘର ପଲେଇ ଯାଇଛୁ, ହେଁ, ସେ ବିହାଘରେ ଥାଇକିରି, ଇବା କେନେ ଥିବା ଗା? ସେ ସିନ୍ଦୁର ବାହାଲର ନାଁ ପଡଲା କେ, ବାବୁରେ, ଆଜ୍ଞା ଆମର ସିନ୍ଦୁର ବାହାଲରୁ ଆସିକିରି ଆଜ୍ଞା ମାନେ ଆମକୁ କିଛି ପୁରସ୍କାର ଦିଅ, ଭଗବାନ ତାଙ୍କର ସର୍ବ ମଙ୍ଗଳମୟ କରନ୍ତୁ, ବୋଲନ୍ ଦେଖବା। ଆଉ ଥରେ ଆନନ୍ଦ ଦେଖବା। ହରି ବୋଲ। ଆଉ ଥରେ ଆନନ୍ଦ ଦେଖବା। ହରି ବୋଲ। ବାବୁରେ, ହଁ। ହରି ରସରେ ସଦା ସର୍ବଦା ତାଙ୍କର ମନ ପ୍ରାଣ ଭାବ ଭକ୍ତି ଥାଉ ସବୁବେଳେ, ବୋଲ ଆନନ୍ଦ ଦେଖବା। ହରି ହରି ବୋଲ। ଆଉ ଥରେ ଆନନ୍ଦ ଦେଖବା। ହରି ବୋଲ। ବାବୁରେ, ହଁ। ତ ଯଦି ସେ ବାବୁରେ କେନ୍ ବିହାଘର ଯାଇଛୁ, ସେ ବିହାଘରେ ଥାଇକିରି କିଶୋର କାଁ ବୋଲୁଥିବା? ଇବା କେନେ ଥିବା ଗା? ରାତି ହେଲାନ, ଇବା ଏକଲା ଶୁଇଥିବା କାଁ ଗା? ଇବା ଖାବାନ କିନେ କାଁ ଗା? ବାବୁରେ, ଇ କଥା ତୋର ଯାହା ଚାଲିଥିବା। ହେଲେ ବାବୁ, ବାବୁରେ, ସେନେ ଥାଇକିରି ମୋର୍ ମାକେ ଖାବାକେ ଦେଇଥିବା କିନେ କାଁ ଗା? ମୋର୍ ବାପାକେ ଖାବାକେ ଦେଇଥିବା କିନେ କାଁ ଗା? ଇଟା ତ ତୋର ମନେ ନାଇଁ ନା। ହେଲେ ବାବୁରେ, ଆରେ କୁଟୁମର ଜଞ୍ଜାଲେ, ଆରେ ଘାଟି ହେଉଛୁ ନା, ଆରେ ଝୁମୁରା ନେ ଲାଗେ ତୋତି ରେ ମୁଢ଼, ଝୁମୁରା ନେ ଲାଗେ ତୋତି। ତୋର ପୁଅ ଝି ତୋତେ ହେନ୍ତା କରବେ, ଟାକିଥା ଆରତି ନା କେତି ରେ ମୁଢ଼, ଟାକିଥା ଆରତି ନା କେତି। ତୋର ପୁଅ ଝି ତୋତେ ହେନ୍ତା କରବେ, ଟାକିଥା ଆରତି ନା କେତି ରେ ମୁଢ଼, ଟାକିଥା ଆରତି ନା କେତି। ବିପିନ ବଲୁଛେ ହେତା ବୁତି ପଛେ, ବିପିନ ବଲୁଛେ ହେତା ବୁତି ପଛେ, ହେତା ବୁତି ପଛେ, ହେତା ବୁତି ପଛେ। ବାବୁରେ, ବିପିନ ବଲୁଛେ ହେତା ବୁତି ପଛେ। ହଁ। ଆର୍ ଯେତେବେଲକେ ହେତାବୁ ରେ ମୁଢ଼ ମନ। କେତେବେଲକେ? କେତେବେଲକେ ହେତାବୁ? ହଁ। ଯେତେବେଲକେ ହେତାବୁ, ତୋ ଠାନରେ କିଛି କର୍ତ୍ତବ୍ୟ ନାଇଁ ଥିବା। ବାବୁରେ, କେତେବେଲକେ ହେତାବୁ? ହଁ। ବାବୁରେ, ଯେତେବେଲେ ଏ ତୋତେ ଚହମନା ବା ପିଟି ମାରି ରେ, ଏ ତୋତେ ଚହମନା ବା ପିଟି ମାରି ରେ, ସବୁ, ଏ ସବୁ, ଏ ସବୁ ଦେଲୁ ପାସିରି। ଏ ଦିନେ ନେ ପାରୁଛୁ ନାମ ଧରି ରେ, ଏ ଦିନେ ନେ ପାରୁଛୁ ନାମ ଧରି ରେ, ଦିନେ ନେ ପାରୁଛୁ ନାମ ଧରି ରେ, ସବୁ, ଏ ସବୁ, ଏ ସବୁ ଦେଲୁ ପାସିରି। ହିସାବରେ ଆଜ୍ଞା ମାନେ ଗୁଟେ ଆମ୍ବେଦକରର ଗୀତ ଗାଇବାର ଲାଗି ଅନୁରୋଧ କରିଥିଲେ। ବର୍ତ୍ତମାନ ଗାଇଦେମା।